ສະຫວັດດີຄັບ ວັນນີ້ເຊຟກະທະໄໝ້ນະຄັບ ໄມ່ໄດ້ໄປປີ້ງໄປຈີ່ໄປເຜົາທີ່ໄຫນນະຄັບ ແລ້ວກະໄມ່ໄດ້ໄປຕີທ້າຍຄົວໃຄ ເຊຟກະທະໄໝ້ດັງໄປທົ່ວໂລກ. ກັບບັນຍາກາດເນາະ ເຂົ້າມາໃນກຸງເທບ ແລ້ວກະອັນນີ້ເປັນຂອງຝາກຈາກບຶງການເນາະ ອັນນີ້ອາດຊິເປັນໜ່ວຍນ້ອຍເນາະ ເປັນໜ່ວຍນ້ອຍກວ່າໝູ່ ແລ້ວກະໄດ້ມາຈາກວັດສັງຄະທຳມາຣາມເນາະ ບໍ່ຮູ້ຈັກວ່າຜູ້ໃດເອົາໄປຖວາຍ ແລ້ວກະເອົາຂອງມາຝາກຄຸນໝໍເນາະ ໂຮງບານລາດບູລະນະ. ນີ້ເປັນໝາກມ່ວງທີ່ໃຫຍ່ທີ່ສຸດຂອງບຶງການເນາະ ແລ້ວກະໄດ້ໄປຕະເວນເລາະຫຼາຍໝ່ອງ ບໍ່ວ່າຊິເປັນປາສາດຫີນພິມາຍ ແລ້ວກະໄປບ້ານລຸງພົນເນາະ ແຕ່ວ່າສິ່ງໜຶ່ງຂອງສະກົນນະຄອນ ນີ້ຄືໃນບ້ານດອນຄຳ ແມ່ໃຫຍ່ກົງເພິ່ນໃຫ້ປາມາເນາະ ໃຫ້ປາມາ ປາຈານ ປາຕາກແດດ ປາຫຼາຍແດດຢູ່ ແຕ່ວ່າຕາກບໍ່ທັນໄດ້ແຫ້ງດອກ ກະເພິ່ນກະໃຫ້ຂອງຝາກຂອງຕ້ອນມາເນາະ ດຽວຊິໄປຫາແຈກ ແຕ່ວ່າທີ່ເດັດທີ່ສຸດນີ້ ອັນນັ້ນບ້ານດອນຄຳ ສະກົນນະຄອນ ນີ້ຂອງບຶງການນີ້ ຊ່ວງນີ້ເປັນໜໍ່ໄມ້ເນາະ ແລ້ວກະໜໍ່ໄມ້ຫຼາຍ ແລ້ວກະເຫັດກະຫຼາຍພ້ອມເນາະ ແລ້ວກະສິ່ງໜຶ່ງຂອງຄຸນແມ່ສັ້ນ ຫຼືວ່າຄຸນແມ່ແດງ ເພິ່ນຝາກມາໃຫ້ຫຼາຍສິບຖົງພໍສົມຄວນ ກໍໄປແຈກຈ່າຍປັນກັນກິນ ແບ່ງກັນກິນເນາະ. ມື້ນີ້ເຊຟກະທະໄໝ້ ໝ່ອງໃດດີ ໝ່ອງໃດທີ່ວ່າມີຄວາມອຸດົມສົມບູນເນາະ ດຽວເຊຟກະທະໄໝ້ຊິໄປສູ່ຊອກສູ່ມຸມສູ່ແກ່. ມື້ນີ້ເຊຟກະທະໄໝ້ຂໍພຽງແຄ່ນີ້ເດີ ຜູ້ໃດຕ້ອງການໜໍ່ໄມ້ໄປເອົາໄດ້ເລີຍເນາະ ຢູ່ບ້ານໂນນສະຫວາດເນາະ ຂອງອຳເພີພອນຈະເລີນ ແລ້ວກະຜູ້ໃດຕ້ອງການປາກະໄປເອົາໄດ້ເລີຍເນາະ ທີ່ຄຸນແມ່ກົງ ບ້ານດອນຄຳເນາະ ອຳເພີຄຳຕະກາ ຂອງເພິ່ນ ເຂົາວ່າປະສົມແຊບແຊບ.